تینای سلن یه یاریوت یه مرجاسات نو لالتو یازگا جناچون مرجاوچ ورنان تا مدرس جمرانل بگر میار سا گودیو چون ننگراچو آوراچون قویوم پریزدنت ایسایاس که گبز پریزدنتی تلاکلا چون ملکت تا قبلو بلیلا زینا ایگاد بیچوب یا نا سومالیا گودیل مویت از چو کوای سبسابات ارتوال زیگا باچن تا ملکتو تال منگست تحساب لیونت اندمی قبل نا لدر در زگ جونین بیلم تاک او موس یا گات موگن یا هایلر مجاب موسا دی کسسال اون دگمو یه تاک او مو ملک تالو یا لون تیاتر اگدوال تا ملکتنوال ببین شانگول گموزی من کسا کسو پارتی آوالا تو چیند تاسرونا چو سیل کریتونا سما زرزری زنال با ماراک لل برحاب مکنیات سووچ یه تفنا کلو مون تسما یالمت اینا درجتن بکلو لیالونی تا آساس بونیال بلوال یه متسامو تیونال بیمانی تفتس امون دبدبات کتلو روسیا یز اتاو مکر بیت اندیس سب سبت ایگچ نزین ناتج اماری زگباو چچنن یرمت اچو کر ایوت مر رجاگر ابراتون دوت کویو باک بوت کابزنال پریزیدنت ایسایاس که گیبز پریزیدنتی تلاک لاتون ملکت تک ابلو یه گیبز اوچ گودای منیستر سامی شکری بیر تراغو بینی تادرگوال یه ایر تراغو پریزیدنت ایسایاس آفورکیم که گیبز او یوچ گودای منیستر گاربو اکتاوی گودای لی مکروال یه ایر تراغو پریزیدنت ایسایاس آفورکی که گیبز او اچاچو عبدول فتح السیسی تلاک لاتون ملکت نی تک ابلوت یه گیبز اوچ گودای منیستر سامی شکری یه پریزیدنت عبدول فتح السیسی ملکتی زو آسمرا گبتوال بس لانت نولت مشیتم یه تراو پریزیدنت ایسایاس آفورکی بوچ گودای منیستر سامی شکری تمران یه گبز لوک تک ابلو من نگا گراچون یه هگری تو انفورمیشن منیستی راستاو کوال بزیو وقتم یه گبز وچ گودای منیستر سامی شکری که پریزیدنت عبدالفتح السیسی یه تلاک دبدابین لپریزیدنت ایسایاس آفورکی درسوال یه پریزیدنت عبدالفتح السیسی دبدابیم یه ولتیوش گنیونتون ماتن اکرنا یه گارات تک امینتن یه میار رگا گتو کت اناوی گودایوش دای بگارا مصرات لای یه میاتو کرمهونو تنگوال یه گبز یه وچ گودای منیسترو شکری بزیو وقت دستا وقت یه هونو گوبینیتا چه ولتو هاگرات مره بنیا سب سباوچ اکال مونون اندیوم کدم مسیل با هاگراتو مکاکلیت درسو یه ولتیوش سمینتو چین افت ازم هیدت لمگمگم یا لمنو بلوال یه سو مالیا پریزیدنت حسن شیک محمود کولت کنات بفیت وده ایر ترام برتو که پریزیدنت ایسایاس آفور ایگار مویتا چیتا وسل یه توپیات اکلای منیستر عبی احمدنا راس گزوا سومالیلاند پریزیدنت موسی به عبدی کولت سامنت بفیت بادی سبب بایی مقبابی سند مفرار ما چو وزگب از نستوال اندیوم سممنتو سومالیلاندن یه راسوال والاو اگزاتا درگا بمتایش سومالی ازند کفتن یا قوتن کس کسوال یهن نسکتلوم گبز انچ امرو برکاتا هگرات نتا قوامات یه سومالیا لوالاوی نتن اندمی اکبرون ناسم منتون اندمی ده گفوتی تنا گروسیون گبز ام بیفا که سومالیا گون اندمت کن ماسا وگوا یتا وسل ایگاد بی چوب یا ناسو مالیا گودای لما ویت از چو کوای سب سبات ار را یم سراک افریقا بی ینا منگستا درجت ایگاد بی چوب یا ناسو مالیا وزگ گبزوری لما نگاگر از چو کوای سب سبات ارتوال یو اکتو یه گاد لیک امن بری هونو تیجوب تیو پریزیدنت اسمایل اومار گیلیت اروت از چو کوای سب سبا بو گانده کهیدال تبلوال با او گانده بمی کهیدو از چو کوای گوبای لای کهی چوب یا ناسو مالیا سمونه نیو زگب بتچ اماری سل سودان یرس برست ارنتم ویییت اندمی کهید تاو کوال یه سو مالیا زیناو کلی هونو سونا لیگا رابالا گراتی تلاکنو بالاو یه سب سبات ری دب دب بیلی یه فیتا چن هاموست ار رزت انیکن هولتشی اسرس دست آمتم رت با اوگاندا بمیکیدو لیو یو گوبای لای یه گاد احوالیونو یه مسراک افریقا منگستات تگین تاو به سودان اندیوم به ایتوپیا نا سومالیا گودای اندی ویایو یه گاد لیک امن برنا یه جوکتی پریزیدنت اسمایل اومار گیلی تری مقربا چون زگ وال که اوگانداو پریزیدنت یوری موسیوینی گار بمویت گوبایو با اوگاندا اندمی کهیدم تگل سوال یه سومالیا بهیراوی زین اگل رو سونا لیه گاد احوالا گراتی کربون یوی یه تری دب دبی ایجایزوی اوتاو صوف اندمی اسر داو که ایگاد آبال اگرات بتج اماری یا افریقا برتنا علما کفی دیپلوماتیک محبر سبم اندیسات تفوت ریادر گل ایتیوپیا که سومالیا تگنت الا راس گز کونه چو سومالی لندگار یه بحر بر مگنیتی از چلاتا لیت بالون یه مقبابی سند مفرمون تکتلو یه سومالیا منگست سممنتو هگاوی مسارتی لیلونا تفت امیلی هون یه مای چلنو کال بوحالا بگت اناو ووت رتا یلو ال تلانت رسوست هلت چی از رس دست آمتم رت بشوچ یه میکوت اروس الفنیوچ با
በመቃዲሾ ተገኝተው ጠቅላይ ሚኒስትር አብይ አህመድና የሶማሊላንዱ ፕሬዝዳንት ሙሴ ቢሂ አብዲ የገቡትን ስምምነት ተቃውሟል። በስምምነቱ መሰረት ሶማሊላንድ የኢደን ባህረ ሰላጤ ላይ ለኢትዮጵያ የባህር በር የምትሰጣ ሲሆን ኢትዮጵያ ደግሞ ለሶማሊላንድ ዕውቅና እንደምትሰጥ በስፋት ተዘግቧል። በኡጋንዳ በሚካሄደው የኢጋድ ውይይት አጀንዳ ሆኖ ከሚቀርቡ አንደኛው በሱዳን የተዋጉ ባሉት የጦር ጄኔራሎች መካከል የተኩስ አቁም ስምምነት እንዲደረስ ማስቻልና በውይይት ለግጭቱ ፖለቲካዊ መፍትሄ ለመስጠት በአገሪቱ በሲቪሎች የሚመራ አስተዳደር እንዲዋቀር መንገድ ማመቻቸት ነው። በተጨማሪም የኢትዮጵያና ሶማሊላንድን ስምምነት ተከትሎ በኢትዮጵያና ሶማሊያ መካከል የተፈጠረውን ውዝግብ ውይይቱ የሚዳስስ ይሆናል። ሰላማዊ መፍትሄ ላይ መድረስ የዚህ ልዩ ጉባኤ ዓላማ እንደሆነ በስብሰባ ጥሪ ደብዳቤው ላይ ተገልጿል። የጠቅላይ ሚኒስትር አብይ አህመድ የብሔራዊ ደህንነት አማካሪ ሬድዋን ሁሴን የህዳሴውን ግድብ ያሳካ ነው ተጨብጭቦልን ሳይሆን ከቅርብም ከሩቅም እየተላጋን የስጋት ከበሮ እየተደለቀ ዛቻና ማስፈራሪያ በመድረም ባየረም ለምምድ ያስገመገመብን ሁሉንም አይነት ጫና ተቋቁመን ነበር የባህር በሩም እንዲሁ ይሆናል ብለዋል። መንግስት የተቃውሞ መልእክት አለው ያለውን ቲያትር አገደ። በአለም ሲኒማ ሲታይ የነበረው የያዩ ፈንገስ ፖለቲካ ቲያትር መታገዱ ተሰምቷል። በአዲስ አበባ ላለፉት 2 ወራት ሲታይ የነበረው ፖለቲካ ቲያትር መታገዱን ያዘጋጆቹ የቅርብ ሰዎች አረጋግጧል። ቲያትሩ የታገደው የመንግስት ሰዎች ነን የሚሉ በሰጡት ትዛዝ እንደሆነ ጉዳዩን በቅርብ ያውቃሉ የተባሉ ምንጮች ተናግረዋል። ፖለቲካ በጦቢያ ግጥምን ጃዝ መድረክ ላይ የተጀመረው የያዩ ፈንገስ ጉዞ 3ኛ ምዕራፍ ነው። ቲያትሩ ህዝብን የሚያሳምጽ ነው፣ ከዚህ በኋላ እንዳታሳዩ የሚል ትዛዝ መሰጠቱን ባለሙያው ተናግረዋል። የመረጃ ምንጩ ትዛዙን ስለሰጡ ሰዎች ማንነት መረጃ የለንም፣ ሲኒማ ቤቱን ነው እንደዚህ ያሉት እንጂ ወደ ሙያተኞቹ የመጡበት መንገድ የለም ሲሉ ማክሏል። የተውኔቱ ዋና ገጸ ባህሪ እያዩ የኢትዮጵያን ጉዳዮች እያነሳ የሚሳለቅበት ቲያትር በተመልካች ዘንድ ከፍተኛ ተቀባይነት ያገኘ መሆኑና ሌብነትን ስርዓትን የሚተች መሆኑን ዝግጅቱን የሚያውቁት ባለሙያ አስተያየታቸውን ሰጥቷል። መንግስት የሀሳብ ልዩነት እንደሚቀበልና ለድርድር ዝግጁ ነኝ ቢልም ተቃውሞ ሲያጋጥመው ግን የኃይል እርምጃ በመውሰድ ይከሰሳል። በትላንትናው ዕለትም ከመንግስት ጋር የትጥቅ ግጭት ውስጥ የገቡ ታጣቂ ኃይሎች ጉዳይ በሰላማዊ ድርድርና ውይይት መፈታት አለበት የሚል የመንግስት አቋም መሆኑን የሰላም ሚኒስትሩ ተናግረው ነበር። ይህ በእንዲህ ያለ የአማራ ክልል የሰላም እጦት እንዳሳሰበው የዓለም የጤና ድርጅት አስታውቋል። በአማራ ክልል በተፈጠረው ግጭት 61 ጤና ተቋማት ሙሉ በሙሉ እንደወደሙና 39 ላይ ከፊል ጉዳት መድረሱን ተከትሎ የጤና አገልግሎት አሰጣጥ ላይ መስተጓጎሉ ድርጅቱ አመልክቷል። በእንቅስቃሴ ላይ የሚደረጉ ገደቦች የሰብአዊ እርዳታን ለማድረስ እንቅፋት መሆናቸውንም ተገልጿል። በዚህ ላይ ሰፊ ረሃብና በሽታ መከሰቱ እየተነገረ ሲሆን የትግራይና አማራ ክልሎች ደግሞ በዋነኝነት መጠቃታቸው ተገልጿል። እነዚህን ክልሎች ጨምሮ በመላው ኢትዮጵያ ከ30 ሺህ በላይ ሰዎች በኮሌራ በሽታ ተጠቅቷል። ኢትዮጵያ ውስጥ እየተባባሰ ያለው ድርቅ፣ ግጭት፣ የሰዎች መፈናቀል፣ በሽታንና ረሃብ የጤና ችግርን እያባባሰ ነው ሲልም ድርጅቱ አስታውቋል። በተለያዩ ሚዲያዎች እየተዘገበ ያለው በትግራይና በአማራ ክልል የሚታየውን ረሃብም ድርጅቱ አሳሳቢ ሲል ገልጾታል። በቤንሻንጉል ጉሙዝ የሚንቀሳቀሰው ፓርቲ አባላቶች እንደታሰሩ ናቸው ሲል ቅሬታውን አሰማ። በቤንሻንጉል ጉሙዝ ክልል የሚንቀሳቀሰው የጉሙዝ ህዝብ ዴሞክራሲያዊ ፓርቲ ጉህዴን ከ190 የሚበልጡ አባላቱ አሁንም እንደታሰሩ መሆናቸውን አስታወቀ። ጉህዴን እንደሚለው አምና ጥቅምት ከክልሉ መንግስት ጋር ባደረገው ስምምነት መሰረት የታሰሩ አባላቱ መለቀቅ ነበረባቸው። ይሁንና የፓርቲው ሊቀመንበር ግራኝ ጉዴታ እንዳሉት የክልሉ መንግስት በስምምነቱ የገባውን ግዴታ እስካሁን ገቢር አላደረገም። የክልሉ የፍትህ ቢሮ ግን ፓርቲው ታስረዋል ያላቸውን ሰዎች ቁጥር የተጋነነና እስር ቤት የሚገኙትም ጉዳያቸው እየተጣራ ነው ይላል። በ2011 ዓ.ም በካማሺ ዞን ታስሮ የነበሩ 5 አባላቱ ክስ ሳይመሰረትባቸው እስካሁን መቆየታቸውን የፓርቲው ሊቀመንበር ገልጿል። በክልሉ 191 የሚደርሱ አባላቱ በ3 ዞኖች ውስጥ ታስረው ይገኛሉ ብሏል። ባለፈው ዓመት ጥቅምት ወር 2015 ዓ.ም ፓርቲው ከክልሉ መንግስት ጋር በደረሰው ስምምነት
በፓርቲው ስም የታሰሩ አባላት እንደሚፈቱ ቃል መገባቱን ጠቁሟል። በፓርቲው ታስረው ይገኛሉ የተባሉ ሰዎች ቁጥርም የተጋነነ መሆኑን የክልሉ መንግስት ገልጿል። የክልሉ ፍትህ ቢሮ ኃላፊ አቶ መሐመድ አሚድ በክልሉ በነበረው ግጭት ተጠርጥሮ የታሰሩ ሰዎች ጉዳያቸው በሂደት ላይ እንደሚገኝ ተናግሯል። የክልሉን መንግስትና ጉህዴን ባለፈው አመት የደረሱትን ስምምነት አፈጻጸምን አስመልክቶ ከክልሉ ብልጽግና ፓርቲ ጽፈት ቤት ማብራሪያ ለማግኘት የተደረገ ጥረት አልተሳካም። የቤንሻንጉል ጉሙዝ ክልል ፍትህ ቢሮ ኃላፊ አቶ መሐሙድ አሚድ ረጅም ጊዜ ክስ አልተመሰረተባቸውም የተባሉ ተጠርጣሪዎችን ጉዳይ አስመልክቶ አጭር ምላሽ ሰጥቷል። በክልሉ ተከስቶ በነበረው ግጭት የተያዙ ሰዎች ክሳቸው በሂደት ላይ የሚገኝና እየተወሰኑ ደግሞ በፌዴራል መንግስት በኩል ጉዳያቸው የሚታይ መሆኑን ጠቁሟል። በአማራ ክልል በረሃብ ምክንያት ሰዎች እየተፈናቀሉ መሆኑን ተገለጸ። በአማራ ክልል ሰሜን ጎንደር ዞን ወረዳዎች በተከሰተው ድርቅ ምክንያት ከ4000 በላይ ሰዎች ከመኖሪያ ቀያቸው ለቀው ወደ ከተሞች መሰደዳቸውን የተባበሩት መንግስታት የሰብአዊ ጉዳዮች ማስተባበሪያ ቢሮ ባወጣው ሪፖርት አስታውቋል። በሁለቱ ወረዳዎች በተከሰተው ድርቅ ከ86000 በላይ የቤት እንስሳት መሞታቸውንና ከ173000 በላይ መሰደዳቸውን ሪፖርቱ አመልክቷል። ድርቁ ባስከተለው ረሃብ ምክንያት 4 ቀን በእግር ተጉዘው በአጎራባቹ አዳርቃይ ከተማ እንደሚገኙም ተዘግቧል። የተባበሩት መንግስታት የሰብአዊ ጉዳዮች ማስተባበሪያ ቢሮ ዩኤን ኦቻ ከአንድ ወር በፊት ባወጣው ሪፖርት በአማራ ክልል 2.8 ሚሊዮን ህዝብ የምግብ ዋስትና ችግር እንዳለበት ጠቅሶ የመንግስት ምላሽ ያገኙት 25 በመቶ ያህሉ ብቻ እንደሆኑና በ8 ዞኖች ውስጥ የሚገኙ 713,000 ሰዎች ለአደጋ እንደተጋለጡ ማመልከቱ የሚታወስ ነው። በአማራ ክልል በ2015ና 16 መኸር ምርት የተከሰተው ድርቅ ባስከተለው ረሃብ 36 ሰዎች መሞታቸውንና ከ72,000 በላይ እንስሳት መሞታቸውን በአካባቢው የሚገኘው የደባረቅ ዩኒቨርሲቲ ከአንድ ወር በፊት አደረግኩት ባለው ጥናት ይፋ አድርጎ ነበር። ዩኤን ኦቻ ትናንት ባወጣው ሪፖርቱ ከድርቁ ጋር በተያያዘ 2.5 ሚሊዮን ህጻናት ትምህርት ማቋረጣቸውንም ገልጿል። የፌዴራል አደጋ ስጋት አመራር ኮሚሽንና በኢትዮጵያ የተባበሩት መንግስታት የሰብአዊ እርዳታ አስተባባሪ በሀገሪቱ ያለውን ወቅታዊ የሰብአዊ እርዳታ አቅርቦት በተመለከተ በጋራ ባወጡት መግለጫ በኢትዮጵያ በአምስት ክልሎች 4 ሚሊዮን የሚጠጉ ዜጎች አስቸኳይ የምግብ ድጋፍ እንደሚያስፈልጋቸው መግለጻቸው ይታወሳል። ሆኖም የትግራይና የአማራ ክልሎች ሪፖርቱ ሙሉ ምስሉን አያሳይም ሲሉ መተቸታቸው መዘገባችን ይታወሳል። በየመን የተፈጸመውን ድብደባ ተከትሎ ሩሲያ የጸጥታው ምክር ቤት እንዲሰበሰብ ጠየቀች። ሁለቱ ሀገራት ጥቃቱን ያደረሱት የሀውቲ አማጽያን በቀይ ባህር በሚንቀሳቀሱ የንግድ መርከቦች ላይ ጥቃት መሰንዘሩን ተከትሎ ነው። አሜሪካና ዩናይትድ ኪንግደም በየመን ጥቃት መሰንዘራቸውን ተከትሎ ሩሲያ የተመድ የጸጥታው ምክር ቤት እንዲሰበሰብ ጠይቃለች። ሩሲያ ስብሰባውን የጠራችው አሜሪካና ዩኬ በየመን ስላደረሱት የአየር ድብደባ ውይይት ለማድረግ መሆኑን ሮይተርስ ዘግቧል። በተመድ የሩሲያ ቋሚ ልዑክ የጸጥታው ምክር ቤት በጥር 12 አስቸኳይ ስብሰባ እንዲያደርግ ጥያቄ አቅርቧል። ከእስራኤል ጋር ጦርነት እያካሄደ ላለው የፍልስጤሙ ታጣቂ ቡድን ሐማስ ድጋፍ እንደሚያደርግ የሚገልጸው የሀውቲ አማጺ ቡድን ወደ እስራኤል በሚያቀኑ መርከቦች ላይ ጥቃት እሰነዝራሉ ሲል ማስጠንቀቁ ይታወሳል። ይህን ተከትሎም አሜሪካ በቀይ ባህር ላይ ያለውን የመርከቦች እንቅስቃሴ ሰላማዊ ለማድረግ በርካታ ሀገራት የተሰለፉበት ግብረ ኃይል አቋቁማለች። የየመኑ ሀውቲ ቃል አቀባይ አሜሪካና ዩኬ ጥቃት ለማድረስ ምንም አሳማኝ ምክንያት የላቸውም ብሏል። ቃል አቀባዩ አክሎም ወደ እስራኤል በሚያቀኑ መርከቦች ላይ የሚደረገው ጥቃት እንደሚቀጥል ገልጿል። በቀይ ባህር ላይ ያለው ግጭት የእስራኤል ሐማስ ጦርነት ቀጠናዊ እየሆነ ነው የሚለውን ስጋት ተጨባጭ የሚያደርግ ነው ተብሏል። መረጃዎቻችን አበቁ። መልካሙን ተመኘን።